ຮາໂລ ສະຫວັດດີທຸກທ່ານດ້ວຍຄັບ. ວັນນີ້ເຮົາຢູ່ກັບເກມໂຣບັອກ ກັບແມັບທີ່ມີຊື່ວ່າ ສົ້ມຕຳອະໂນມາລີນະ ເປັນເກມສະຫຍອງຂວັນ. ວັນນີ້ເຮົາຈະມາຮັບບົດເປັນພໍ່ຄ້າສົ້ມຕຳກັນເດີ້. ວັນນີ້ອາດຈະມີພາສາທ້ອງຖິ່ນດ້ວຍນະຮະ. ວ້າວ ໄອ້ເກມກ່ອນມັນເອັກອີເລເວັນ ອັນນີ້ອະໄລອະ? ອ້າວ ເຂົ້າເລີຍ ແປັບໜຶ່ງນະ. ອັນນີ້ມັນຮ້ານອະໄລອະ? ນີ້ມັນຊິກເຊເວັນ. ຕ້ອງທຳສອງມືແລ້ວນະ ໂຍກໄປໂຍກມາແລ້ວ ຊິກເຊເວັນ. ໄຫນດູຊິ ຕູ້ດຶກດຳບັນ ເລ່ນກັບເພື່ອນເທົ່ານັ້ນ. ສ້າງຫ້ອງໜຶ່ງຄົນ ເຮົາຈະໄປຄົນດຽວນະ. ໂອ້ ໂອເຄ ເຮົາກົດເລີ່ມໄດ້ເລີຍ. ອະໄລນະ? ຕຳສຸດຊອຍ ສົ້ມຕຳໄກ່ຍ່າງ ປ້າຍເລືອກຕັ້ງ ຊິກເຊເວັນ. ອຸ້ຍ ຜູ້ໃດແລ່ນມານະ? ເອີຍ ຍິນດີຕ້ອນຮັບເຂົ້າສູ່ຮ້ານຂອງເຈົ້າເດີ້. ອະໄລນະລຸງ? ຍິນດີຕ້ອນຮັບເຂົ້າສູ່ຮ້ານຂອງເຈົ້າ. ฉัນມາທີ່ນີ້ເພື່ອ ກ່ອນອື່ນ ສ່ວນປະສົມມະລະກໍໄກ່ຍ່າງຂອງຄຸນຍັງວ່າງຢູ່. ໄປເຕີມສິນຄ້າກ່ອນທີ່ເຮົາຈະເລີ່ມ. ໂອເຄ ເຮົາຕ້ອງເຕີມຈັ່ງໃດພໍ່ໃຫຍ່? ໂອ້ ນີ້ໄງບັກຫຸ່ງ. ເຮົາພໍແລ້ວ ເຮົາພໍບັກຫຸ່ງແລ້ວ. ແລ້ວເຮົາຕ້ອງທຳຈັ່ງໃດນີ້? ເອົ້າ ອໍ ມັນຕ້ອງທຳຈັ່ງໃດ? ອໍ ແຕ່ມັນຫັນໄປມານີ້ວິນຫົວແລ້ວນີ້. ແລ້ວອັນນີ້ອີ່ຫຍັງນີ້? ພາສາອັງກິດອ່ານບໍ່ອອກ. ອັນນີ້ຈົບກະທຳງານ ເຣດຕິງ 5 ກຳໄລ. ອໍ ດຽວເຮົາເດີນສຳຫຼວດກ່ອນນະທຸກຄົນ. ເລີ່ມເກມມາເຮົາຕ້ອງ ອຸ້ຍ ຈຳສະແກທັງໝົດ. ໂອ້ ອັນນີ້ມັນໃຫ້ຊື້ເອົາຕົວນີ້. ເຮົາມີນ້ຳປາ ນ້ຳຕານສາກກະເບືອ ນ້ຳປາແດກ ມີບັກເຂືອອ່ອນ ບັກເຂືອເທດ ມີຫອມ ມີພິກ ກະຮ້ານທົ່ວໄປ ໃບຕອງ. ອັນນີ້ພໍ່ໃຫຍ່ໃດນີ້? ພໍ່ໃຫຍ່ເອີດ ຜູ້ໃຫຍ່ບ້ານໝູ່ເຮົາ ຊິກເຊເວັນ ຫົກເຈັດ. ເຮົາມີຖັງຂະຫຍະຕົງນີ້. ໂອເຄ ແລ້ວອັນນີ້ຄືຫຍັງນີ້? ທຳອາຫານ ກົດ ອໍ ມັນຕ້ອງໂຫຼດ ເຮົາໂຫຼດ ປີ້ງໄກ່ ໂອ້ ໄກ່ຍ່າງ. ໂອເຄ ພໍ່ໃຫຍ່ ແລ້ວຈັ່ງໃດຕໍ່? ຕຳບັກຫຸ່ງບໍ? ເຮົາຝານບັກຫຸ່ງໄປແລ້ວ ເຮົາຈະເອົາບັກຫຸ່ງຕົງໄຫນ? ໂອ້ ເກັບໄກ່ຍ່າງໄປແລ້ວ. ຕອນນີ້ຫຍິບພິກ ແລະ ໃບ ອີ່ຫຍັງວະ ອ່ານບໍ່ທັນ. ໂອ້ ນີ້ເດ ບັກພິກ. ໂອເຄ ແລ້ວເອົາມາໃສ່. ເອົ້າ ມັນໃສ່ໃຫ້ແລ້ວຕົວນີ້. ອໍ ເຮົາຕ້ອງຕຳເດີ. ຕຳແລ້ວຈັ່ງໃດຕໍ່ລຸງ? ໃສ່ຜັກ ຈາກນັ້ນເຄື່ອງປຸງ ແລ້ວຕົບທ້າຍດ້ວຍມະລະກໍ. ໂອເຄ ເຮົາກໍຊິຍ່ອງບັກເຂືອເທດລົງໄປ. ມີເຄື່ອງປຸງ ໃສ່ນ້ຳປາ ໃສ່ປາແດກ ຮຽບຮ້ອຍ. ເພີ່ມມະລະກໍ. ໂອເຄ ແລ້ວຫຼັງຈາກນັ້ນເຮົາກໍຊິນົວ ປອກໆໆໆ. ອະໄລວະ? ແພັກມັນຂຶ້ນມາ ແພັກໃສ່ຖົງ ຕັກໃສ່ຖົງຕິ ຮຽບຮ້ອຍ. ແລະ ຫຼັງຈາກນັ້ນເຮົາກໍຈະອິນເສີດ. ຄຸນສາມາດເສີບໄກ່ຍ່າງໄດ້ທຸກເມື່ອເວລາປຸງອາຫານ. ຕອນນີ້ເສີບອາຫານບົນເຄົາເຕີແລ້ວ. ໂອເຄ ເອົາ ພໍ່ໃຫຍ່ເອົາໄປ. ເສີບຈານແລ້ວ. ກົດ The Eye ເພື່ອຮຽນຮູ້ວິທີການທຳງານຂອງມັນ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ອະໄລວະເນຍ? ຄຸນກຳລັງເຂົ້າສູ່ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ຖ້າຄຸນເຫັນວິນຍານ ນັ້ນໝາຍຄວາມວ່າມີອັນຕະລາຍຢູ່. ເມື່ອເກີດສິ່ງນັ້ນຂຶ້ນ ໃຫ້ຄຸນ ອີ່ຫຍັງວະ ເຂົ້າຂວດຢ່າງງຽບໆ ອະໄລຄືເຂົ້າຂວດ? ຂວດຊອດ ໝາກອະໄລສັກ ອີ່ຫຍັງວະ ອ່ານບໍ່ທັນເລີຍ ຄືໄວແທ້ ແລ້ວທຳຍັງໄງ? ອໍ ນີ້ຊອດໃນໂອ່ງ. ເອົາລະ ນັ້ນຄືວິທີດຳເນີນການຂອງບູດນີ້ ຕວດສອບໃຫ້ແນ່ໃຈວ່າຄຸນປະຕິບັດຕາມກົດທີ່ฉัນຂຽນໄວ້ ໂອເຄ ຂໍໃຫ້ຜູ້ພິທັກຂອງฉัນນຳກູໄດ້ ຂໍໃຫ້ສິ່ງສັກສິດຄຸ້ມຄອງ ຂໍໃຫ້ສິ່ງສັກສິດຄຸ້ມຄອງ ຄືເວົ້າແນວນີ້ ເອົ້າ ເອົາ ທ່າແລ່ນເຈົ້າຄືຕະຫຼົກແທ້ລູກ ຫ້ວຍໃຫຍ່ ເອົ້າ ແລ່ນຫາຍໄປໃນຄວາມມືດເລີຍບາດນີ້ ຈັ່ງໃດຕໍ່ບາດນີ້ ຊິກເຊເວັນ ມາແລ້ວ ລູກຄ້າລາຍແລກ ມື້ນີ້ຂໍຈັດໜັກແດ່ເດີ ມີຕຳອີ່ຫຍັງເດັດໆ ແນະນຳຂ້ອຍບໍ່? ຕຳແຕງ ຕຳຕີນໄກ່ ຕຳມົ້ວຕຳຊົ່ວ ເລືອກຕຳໄດ້ເລີຍລູກຄ້າ ໜ້າຄືມາຊິກເນເຈີຫຼໍ່ແທ້ ເອົາຕຳບັກຫຸ່ງແມ່ນບໍ່? ຕຳບັກຫຸ່ງເນາະ ເຮົາກໍຊິຫຍິບພິກມາໃສ່ ແລ້ວເຮົາກໍຊິປອກໆໆໆໆ ເຢ ປອກໆ ເສັດແລ້ວ ລະອຽດແລ້ວ ເຮົາກໍຊິໃສ່ບັກເຂືອເທດລົງໄປເດີ ບັກເຂືອ ບັກນາວ ໃສ່ທຸກຢ່າງ ໃສ່ປາແດກ ປາຮ້າ ອັນດຽວກັນບໍ່ວະ? ມັນກໍອັນດຽວກັນໄໝອະ? ໃສ່ເສັ້ນບັກຫຸ່ງລົງໄປ ຫຼັງຈາກນັ້ນເຮົາກໍຊິຕຳໃຫ້ລະອຽດເລີຍ ຖ້າຄາວໜຶ່ງເດີ ເອົາໄກ່ຍ່າງນຳຢູ່ບໍ່? ເອົ້າ ຄືບໍ່ມີໃຫ້ເສີບໄກ່ຍ່າງວະ? ເອົາ งั้ນແພັກສົ້ມຕຳກ່ອນເນາະ ເອົ້າ ຄືນານແພັກແທ້ ຄືໂຫຼດຊ້າແທ້ ແພັກຖົງສົ້ມຕຳຊື່ໆ ໂອເຄ ແລ້ວເຮົາກໍຈະກົດເສີບເລີຍໃຊ່ໄໝ? ເອົາ ຂໍອີກລອບ ເຊັກຄວາມປອດໄພ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ເອົາ ຍິ້ມເປິນເວິນຢູ່ໜ້າ ບໍ່ແມ່ນຜີດອກ ເອົາໄປ ໂຫ ປາຮ້າຕວງໆ ແບບນີ້ລະທີ່ຫົວໃຈຮຽກຮ້ອງ ເຜັດຈົນຫູອື້ກໍຍອມ ເອີ ຂໍໃຫ້ແຊບເດີ ໂອ້ ແລ້ວฉัນເພີ່ມໄກ່ຍ່າງລົງໄປໄດ້ໄໝ? ນັ້ນເປັນ 150 ບາດ ໂອເຄ ຈ່າຍເງິນມາ ດຽວຊິເສີບໄກ່ຍ່າງໃຫ້ ໂອເຄ ນີ້ຄືເງິນສົດ ຫ້ວຍ 150 ບາດ ດຽວກ່ອນເດີລູກຄ້າ 50 70 90 ຫ້ວຍ ບໍ່ພໍເດ້ນີ້ ມັນຂາດໄປແບັງໜຶ່ງເດ້ນີ້ ມັນບໍ່ຄົບເດ້ລູກຄ້າ ມັນຂາດຕັ້ງສອງແບັງພຸ້ນເດ້ ແບັງຊາວນະ ແບັງຊາວມີສາມໃບ ມັນຕ້ອງຫ້າໃບຕິລູກຄ້າ ກັບແບັງ 50 ໜຶ່ງໃບນະ ມັນຈັ່ງຊິເປັນ 150 ນະ ແມ່ນບໍ່ນີ້? ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາ ໂອ້ໂຫ ຊັດເຈນເລີຍຄັບ ລົງໝໍ້ລອຍອະໄລລະ ຂີ່ຫຼັງເປິນເວິນປານນັ້ນ ໃຈດຳຄັກເນາະ ຄົນຂາຍກໍໄດ້ ຄັນບໍ່ຢາກຂາຍກໍເອົາໄປເທຖິ້ມພຸ້ນໄປ ຄືວ່າແຮງນະລູກຄ້າເອີຍ ໃຈເຢັນກ່ອນ ດຽວຜົມເຮັດໃຫ້ກໍໄດ້ ຜົມເຮັດອີ່ຫຍັງຂີ້ຄໍຢູ່ເນາະ ໂອ້ຍ ບໍ່ໄດ້ໃຈດຳ ແຕ່ພໍ່ຄ້າກໍຢ້ານເປັນເດ້ ເອົາແຕ່ເຮົາເສີບໄປມັນຊິເປັນຈັ່ງໃດຊັ້ນ ເຕຍ ນັ້ນຈະເປັນ 150 ບາດສຳລັບຄຸນນະ ຈ່າຍໃຫ້ມັນຄົບເດີຄົນນີ້ ອັນເມື່ອກີ້ນີ້ບໍ່ເຮັດໃຫ້ ເພາະວ່າບໍ່ຄົບຊື່ໆເດ້ ນັ້ນ ສູດດຽວກັນເລີຍ ເມື່ອກີ້ຜົວບໍ່ເຮັດໃຫ້ເລີຍ ເອົາເມຍມາຕິ ຈ່າຍນຳກັນເລີຍຕິນີ້ ມັນບໍ່ພໍເດ້ນີ້ 150 ບາດ ມັນຕ້ອງແບັງຊາວຫ້າໃບກັບແບັງອັນນີ້ໃບໜຶ່ງ ຄືໃຫ້ມາແຄ່ສາມໃບ ມັນບໍ່ພໍ ຢ່າຫາເຮັດ ເອົາ ໃຫ້ໄກ່ໄປນຳ ເອົາສົ້ມຕຳນຳຢູ່ບໍ່? ເອົາສົ້ມຕຳນຳເນາະ ຕຳແລ້ວໆ ແພັກຂຶ້ນມາ ຖ້າເຮົາບໍ່ເຊັກມັນຊິເປັນຫຍັງວະ? ຖ້າເຮົາເສີບໄປເລີຍໂດຍໄມ່ເຊັກມັນຈະເປັນຍັງໄງວະ? ເຮົາຊິຖືກຜີຫຼອກໄໝນີ້? ເຮົາບໍ່ກ້າເລີຍວະ ເຮົາເຊັກກ່ອນ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ວ້າຍ ຈາກເງິນມັນຄືຊິມາເປັນໃບໄມ້ເຈົ້ານີ້ ເຈົ້າກ້າລອງດີກັບຂ້ອຍເນາະ ຂ້ອຍຊິໄປຖ້າຢູ່ໃນໝ່ອງທີ່ມຸມມືດທີ່ສຸດ ຫ້ວຍ ເຈົ້າເຜີເມື່ອໃດ ຂ້ອຍຊິຫັກຄໍເຈົ້າກິນ ໂອ້ໂຫ ຫັກຄໍເຮົາເລີຍບໍ່? ໂຫດຮ້າຍແທ້ວະ ມັນຕ້ອງຈ່າຍເງິນ ໂອ້ ວ່າໄດບັກຫົວແຫຼມ ມື້ນີ້ຂໍຈັດໜັກແດ່ເດີ ລະວັງຂີ້ແຕກເດີ ມີຕຳອີ່ຫຍັງເດັດໆ ແນະນຳຂ້ອຍບໍ່? ຕຳບັກຫຸ່ງທຳມະດານີ້ແຫຼະ ເອົາຢູ່ບໍ່? ເອົ້າ ເມື່ອກີ້ຄິດຈັກບາດ? 100 ບໍ່ແມ່ນຕິ? ຈ່າຍມາຫາຫຍັງສາມໃບນີ້ ມັນ 60 ບາດ ມັນບໍ່ພໍເດ້ ເອົາແຕ່ເສັ້ນບັກຫຸ່ງໄປ ດຽວເດີ ຫົວແຫຼມໆ ບໍ່ໜ້າໄວ້ໃຈ. ນະໂມຕັດສະ ພະຄະວະໂຕ ອະລະຫະ ໄປເລີຍ ຫົວແຫຼມ ເອົາໝູມຶງໄປນຳ. ເອົາ ອອກມາຫຍັງ ເອົາຊ້ອນຊັ້ນຕົວະ. ເອົາ ຫ້ວຍ ນິ້ວກໍເດີຍ. ໄປ. ໃຈດຳຄັກເນາະ ຄົນຂາຍກໍໄດ້. ຄັນບໍ່ຢາກຂາຍກໍເອົາໄປເທຖິ້ມພຸ້ນໄປ. ບໍ່ແມ່ນບໍ່ຢາກຂາຍ ມຶງເອົາໝູມານຳຫຍັງລະ? ມຶງມາຜູ້ດຽວບໍ່ແມ່ນຕິ? ຊິເອົາໝູມາເຮັດຫຍັງ? ເອົາໄປເລີຍຊັ້ນ ຜີບໍ່? ຂອບໃຈຫຼາຍໆ ແດງດີສີສັນສະໃຈຄັກ. ກໍບໍ່ມີອີ່ຫຍັງນີ້ຫວ່າ. ໂອ້ ລູກຄ້າທຳມະດາບໍ່ນີ້? ໂອເຄ ໂອເຄ. ໄປລູກຄ້າລາຍຕໍ່ໄປ. Excuse me? ໂອ້ ຝຣັ່ງ. It smells incredible. What is this food called? ວ່າຈັ່ງໃດຝຣັ່ງ? ນີ້ຄືສົ້ມຕຳສະຫຼັດ ຫຍັງ ອ່ານບໍ່ທັນ. ໂອ້ຍ ຢູ່ຈະໜ້ອຍແດ່ເຮີ້ຍ. ອັນນີ້ແມ່ນໃຜນີ້? ຝຣັ່ງອີ່ຫຼີບໍ່ນີ້? ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ຄົນປົກກະຕິ. ຢາກ Thanks. It smells amazing. I can't wait to try it. ໄປລອງມັນກິນດີໆເດີ ໄດ້ເຂົ້າຫ້ອງນ້ຳ. ເງິນກໍໃຫ້ບໍ່ຄົບ ນີ້ຊິກິນຢູ່ຕຳນີ້. ເອົາ ຕຳໃຫ້ກໍໄດ້. ບໍ່ເອົາໄກ່ຍ່າງນຳຕິ? ເອົາແຕ່ຕຳບັກຫຸ່ງ ພິກໜ້ອຍໆເນາະ. ໂອເຄ ໂອເຄ. ໃສ່ເງິນສົດຈ່າຍມາ. ໂອເຄ 60 ບາດຄືເກົ່າແຫຼະ. ລົດລາຄາໃຫ້ເນາະ ສຳລັບຜູ້ບ່າວສ່ຳນ້ອຍ. ອິນເສີດໃສ່ຖົງ. ໃສ່ເບິ່ງຫັ້ນນະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ໂອ້ຍ ຊ່ວງນີ້ສວດກໍຄືພໍ້ແຕ່ປົກກະຕິວະ ເຮົາບໍ່ພວກ. ເອົ້າ ກິນຄາວປາ ກິນຕຳບັກຫຸ່ງ. ຫ້າຂົວມາເດີ. ເຮົາສະແກນເມື່ອກີ້ເຮົາຄືບໍ່ຕິດວະ? ຕົກໃຈຄັ້ງແລກເລີຍນະນີ້ ຕົກໃຈ ຕົກໃຈ. ຫ້າຂົວດາກໆເດີ. ເກມພັນເນຍນະ ທີ່ຈະຫຼອກເຮົາຕົກໃຈໄດ້ ມັນບໍ່ມີທາງດອກນະ. ອໍ ພໍ້ແລ້ວ ສິ່ງຜິດປົກກະຕິ ແມ່ນບໍ່? ແມ່ນບໍ່? ເອົາໃໝ່ ເອົາໃໝ່ ເອົາໃໝ່. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ອ້າວ ພໍ່ໃຫຍ່ນີ້ຫຼິ້ນຄຸນໄສໃສ່ຂ້ອຍແລ້ວ. ໄປ ຢ່າຫາວ່າໃຈດຳ. ໄຟກະພິບນັ້ນ. ໂອ້ຍ ປານນັ້ນບໍ? ບໍ່ຂາຍໃຫ້ຂ້ອຍ ກໍຢ່າຫວັງວ່າຊິໄດ້ຕັ້ງຮ້ານຢູ່ເຢັນເປັນສຸກເລີຍ. ແຕ່ຂະໜາດບໍ່ທັນຂາຍ ຂາຍບໍ່ຂາຍກໍຍັງບໍ່ຢູ່ເປັນສຸກຢູ່ເດ້. ໂອເຄ ລຽບຮ້ອຍ. ພໍ່ໃຫຍ່ຈ່າຍໃບໄມ້ໄໝນີ້? ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ມີຫຍັງຜິດປົກກະຕິບໍ່? ມັນຍ່າງເບິ່ງໄດ້ຕົວນີ້. ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ. ໂອເຄ ໂອເຄ ຄົນນີ້ປົກກະຕິນະ. ເອົາໄປ ຊຸມຕາ ເອົ້າ ແຊບຄັກ ແຊບຈົນຂ້ອຍຢາກລອງກິນເນື້ອ ອີ່ຫຍັງວະ ສົດຂອງເຈົ້າເບິ່ງເດ້. ຫ້າຂົວມັນເອີຍ ຖືກຫຼອກອີກແລ້ວ. ມັນຄືບໍ່ມີຫຍັງປ່ຽນແປງ ເຮົາກໍຖືກຫຼອກໄດ້ວະ. ໂອ້ຍ ຫົວລ້ານເອີຍ ຄືແລ່ນມາຈັ່ງຊີ້ບາດນີ້ ຖືຫຍັງມາ? ເອົາລະຄັບແຊັດ ວັນນີ້ ໂອ້ ເຮົາມາ ພໍ້ສະຕຣີມເມີ ບຸກຮ້ານສົ້ມຕຳຂ້າງທາງທີ່ເຂົາວ່າເດັດ. ພີ່ຄັບ ເດັດຄັກຫັ້ນແຫຼ້ວ ກູຊິຕີນໃສ່ຜີຢູ່ ໜ້ອຍເລັວ. ບໍ່ຢາກເວົ້າຫຍັງ ຜີແນ່ນອນເນຍ. ຮັລໂຫຼ ຜົມພໍ່ຄ້າຊື່ສະໝອນ ຂາຍສົ້ມຕຳ ຖືກຜີເກາະແດກມາແລ້ວສອງເທື່ອ. ຕາມນັ້ນເນາະ. ໂອເຄ ລຽບຮ້ອຍ. ອັນດັບແລກ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາ ເງິນ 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 ເບິ່ງເງິນນຳ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳ ມີຫຍັງ ມີຫຍັງຫຼົບຫຼີກວະ? ໝ່ອງໃດຫຼົບຫຼີກວະ? ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ມອງໄລອະ ນະ ໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດ ເອົ້າ ເຫັນລໍຢູ່ນະເວີຍ. ກະສອດເບິ່ງອະລະຫະປອມໂຕມາ ຂົວສູຜົມແດງ ລອບສອງລອບທີ່ແລ້ວກໍຕວດບໍ່ພໍ້ ຍັງແປງຮ່າງເປັນຜີມາຫຼອກກູ. ຢາກໄດ້ສົ້ມຕຳຕິ ເອົາ ເຮັດໃຫ້ແລ້ວ ເອົາໄປ. ມຶງຢ່າກາຍຮ່າງເດີ. ໂຫ ແຊັດ ດູສີດິ ແປັບນະພີ່ ຂໍຖ່າຍປົກຄລິບແປັບ. ເອີ ຖ່າຍໂລດ. ເດັກນ້ອຍຄົງບໍ່ ຜີຄົງບໍ່ຖືກ້ອງໄລຟ໌ສົດດອກມັ້ງ. ອ້າວ ສາວນ້ອຍ. ຕຳບັກຫຸ່ງກິ່ນຫອມຫ່ວຍໆ ມາຮອດໜ້າປາກຊອຍພຸ້ນນະ. ແມ່ນວ່າ ຂ້ອຍຫິວຈົນຊິໝົດແຮງແລ້ວນີ້. ແໝ ຂີ່ລົດບໍ່ໄດ້ຍ່າງ ຊິມາເບິດແຮງຢູ່ນີ້ ເອົາອີ່ຫຍັງ ກໍບໍ່ມີຫຍັງຜິດປົກກະຕິເດ້. ຄັນຊິໄຫວ້ປານນີ້ ກໍຂາຍໃຫ້ຂ້ອຍຊະເຖາະ. ຢ່າມົວແຕ່ພະນົມມືຢູ່. ເອົາໄປ. ນົວຄັກໆ ຕຳບັກຫຸ່ງຈານນີ້ລະ ທີ່ຈະຊ່ວຍຊີວິດຂ້ອຍໄວ້. ເອີ ໄປໂລດ. ຂອບໃຈຫຼາຍໆ. ດຽວມັນຊິລົງແດງຊະກ່ອນ. ໄປ ຂາຍທຸກຫຼັງເລີຍເວີຍ ຊ່ວງນີ້. ຫ້ວຍ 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 ຫ້າຂວບເອີຍ ມາຈັ່ງຊີ້ເລີຍບໍ? ຢ້ານເດ້ນີ້. ແມ່ນາກມາເອງບໍນີ້? ແຕ່ເຮົາອອກໄປກ່ອນ ເປັນຫຍັງວະ? ມາເປັນເພງຈັ່ງຊີ້ເລີຍຕິ? ມັນກໍຫຼອນຕົວະເຮີ້ຍ. ໂອເຄ ໜຸ່ມເອີຍ ໜ້າຫວານຈັ່ງຊີ້ ມີສາວຊ້ອນທ້າຍບໍ່ນີ້? ຢ້ານແມ່ນຕຳໃຫ້ແລ້ວ ກົດມາມີສາວຊ້ອນທ້າຍນີ້ ບໍ່ເອົາເດີ້. ອິນເສີດ ເອົາໄກ່ຍ່າງນຳບໍ່? ດຽວ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມ. ບໍ່ເສີບໃຫ້ດອກ ໄປໂລດ. ເອະ. ຫ້ວຍ ເປັນຈັ່ງໃດຊິບໍ່ຂາຍ? ຫຼິ້ນໂຕຄັກເນາະ ຊິເກັບໄວ້ຖ້າບູດໃສ່ກະຈາດເຈົ້າຂອງບໍ? ກູວ່າແລ້ວ ມຶງຕ້ອງມີສາວຊ້ອນທ້າຍ ຫ້າຂວບເອີຍ ມຶງມາຜູ້ດຽວ ມຶງກໍບໍ່ບອກກູເອົາຜູ້ສາວມານຳ ກູບໍ່ຂາຍໃຫ້ດອກ ກູໂສດ. ມຶງທຳລາຍຈິດໃຈກູ ມຶງເອົາຜູ້ສາວຊ້ອນທ້າຍມານຳ. 100 ດຽວໜຶ່ງຕິ ຂາດ 200 ແໝ ເອົາ 150 ໄປ ຂາຍໄກ່ນຳ. ບໍ່ເອົາໄກ່ນຳບໍ? ໃບໄມ້ບໍ່ນີ້? ນະໂມຕັດສະ ພະຄະວະໂຕ. ເຈົ້າເອົາຜູ້ໃດມານຳນີ້? ນະໂມຕັດສະ ພະຄະວະໂຕ ອະຣະຫະໂຕ. ຄືກາຍຮ່າງຫຼາຍເທື່ອແທ້ເຈ້? ບາງຢ່າງຫຍັງແລ່ນມາ ເຈົ້າຄືກາຍຮ່າງໄດ້ບັດນີ້? ຫວັດດີຜູ້ສາວ. ມີຫຍັງກິນແດ່ມື້ນີ້? ຂ້ອຍຫິວຈົນຊິໝົດແຮງແລ້ວ. ຈັດແນວແຊບມາເບິ່ງຈັກຢ່າງແດ່. ເອົາຕຳບັກຫຸ່ງຕຳຫຍັງບໍ່? ເອົ້າ ຈ່າຍເງິນເປັນໃບໄມ້ຕິ ບາງຢ່າງນີ້ ມີຜູ້ໃດຊ້ອນທ້າຍມາອີກບໍ່ນີ້? ວ່າງານນີ້ໜຸ່ມນ້ອຍມາຫັກອົກຂ້ອຍລະ ເຈົ້າມີຜົວບໍ່? ຜົວເຈົ້າຊ້ອນທ້າຍມານຳບໍ່ນີ້? ເອົາສົ້ມຕຳ 100 ບາດເນາະ. ໂອເຄ ດຽວຂ້ອຍຕ້ອງສວດມົນກ່ອນນະ. ຂ້ອຍຢາກຮູ້ວ່າເຈົ້າເອົາຜົວມານຳບໍ່? ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ໂອເຄ ບໍ່ມີຜົວມານຳ. ອິນເສີດ. ຂອບໃຈຫຼາຍໆ ແດງດີສີສັນສະໃຈຄັກ. ໄປ ມາຊື້ນຳໃໝ່ແດ່ເດີ. ວ່າຈັ່ງໃດບ່າວ? ນີ້ ຂ້ອຍຢາກກິນຕົ້ມຍຳ ຮ້ານເຈົ້ານີ້ມີຕົ້ມຍຳຂາຍບໍ່? ເອີ ນີ້ຄຸນ ນີ້ຮ້ານສົ້ມຕຳ ຮ້ານສົ້ມຕຳມາສັ່ງຕົ້ມຍຳແມ່ມັນຫຍັງຢູ່ນີ້? ຫື? ພະຄະວະ. ເອົາ ບໍ່ມີ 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 ເອົາໄປ. ດຽວແມ່ງຊິຈົ່ມກູອີກລະ. ກິນອັນນີ້ແທນຕົ້ມຍຳກໍພໍໄດ້ແກ້ຫິວຢູ່ດອກ. ເອີ ມັນແກ້ຫິວໄດ້ຄືກັນຫັ້ນລະ. ຕົ້ມຍຳອັນນີ້ກໍນົວຄືກັນ ຂີ້ແຕກຄືກັນພ້ອມ. ເອົາ ປິດຈັອບໄດ້ແລ້ວໂຕນີ້. ເອົາ ປິດຈັອບ ປິດກະງານ ຈົບແລ້ວທຸກຄົນ. ແມ່ນ ຊິຈົບກະງານແລ້ວ ກູຊິຢູ່ຕໍ່ເຮັດຫຍັງຢູ່ນີ້? ປິດຮ້ານ. ກູພໍ້ຜີ ພໍ້ຜີດຸແລ້ວ. ໂອ້ຍ ມີຄວາມສຸກຄັກເນາະ ປິດຮ້ານແລ້ວ. ຄືນທີ່ລຳບາກ. ໂອເຄ ສຳລັບພາດນີ້ກໍຈົບໄປພຽງເທົ່ານີ້ນະຄັບທຸກຄົນນະ. ອາດຈະມີພູດຜິດບ້າງ ພູດຖືກບ້າງເນາະ ຕາມສະໄຕເຮົານະ ກໍຈະມີພາສາທ້ອງຖິ່ນແດ່. ຄລິບນີ້ຄລິບຍາວເນາະ ບໍ່ຮູ້ຊິໃຊ້ເວລາຈັກຊົ່ວໂມງໃນການຕັດນະ. ແຕ່ວ່າຖ້າໃຄຢາກມາອິນເສີດສົ້ມຕຳເສີບຜີນະ ກັບຕວດສອບບໍ່ພໍ້ສິ່ງຜິດປົກກະຕິຈະຖືກຜີຫຼອກນະ ກໍມາລອງກັນໄດ້ນະຄັບ ກັບເກມສົ້ມຕຳ ອັນນາ ອີ່ຫຍັງວະ ສົ້ມຕຳຫຍັງວະ ລືມຊື່. ສຳລັບພາດນີ້ກໍຂໍຈົບໄວ້ພຽງເທົ່ານີ້ນະຄັບຜົມ.